ရခိုင်ပြည် စစ်တွေမြို့က ပြည်နယ်လွှတ်တော်ရုံးကို လာဖို့ရွေးကောက်ပွဲအတွက် 2025-2026 ဘဏ္ဍာရေးနှစ် ရန်ပုံငွေနှင့် ပြုပြင်ဖို့ဆိုပနာ စစ်ကောင်စီက အိတ်ဖွင့်တင်ဒါ ခေါ်ယူနီပါရေ။ ရခိုင်ပြည်လွှတ်တော်ရုံးခန်း ဖာဆောင်သုံးခန်းမ၊ အေးရိပ်သာ၊ စားသောက်ခန်းမ၊ စားရေးခန်းမတိ၏ နံရံ၊ ကုတင်ခုံ၊ မျက်နှာပြားတိကို ပြင်ဆင်စော်နှင့် ဆီသုတ်စော်၊ မိုးကြိုးလွှဲ တပ်ဆင်စော်၊ ဆိုလာစနစ်၊ ရေပိုက်လိုင်း၊ 500 kVA မီးစကရိ တပ်ဆင်စော် စရေ ခရီးသွားလုပ်ငန်းတိကို ပြုလုပ်လောက်ဖို့လို့ ပြီးခဲ့ရေ ဧပြီလ 24 ရက်နေ့က ထုတ်ပြန်ရေ စစ်ကောင်စီ သတင်းစာတိမှာ ဖော်ပြထားပါရေ။ တင်ဒါလျှောက်လွှာတိကို ဧပြီလ 13 ရက်နေ့ကနေ မေလ 6 ရက်နေ့အတွင်း တင်သွင်းရဖို့ ဖြစ်ပါရေ။ နိုင်ငံတစ်ဝန်း စစ်ရှုံးနီရေ စစ်ကောင်စီကတော့ကေ ရွေးကောက်ပွဲကို 2025 ခုနှစ် ဒီဇင်ဘာလနှင့် 2026 ခုနှစ် ဇန်နဝါရီလတိမှာ အပိုင်းလေးပိုင်းခွဲပနာ ကျင်းပလောက်ဖို့လို့ ထုတ်ဖော်ပြောဆိုထားပါရေ။ အာဏာသိမ်းစစ်ကောင်စီဘက်ကို ရွေးကောက်ပွဲ ဝင်ရောက်ယှဉ်ပြိုင်ဖို့ မှတ်ပုံတင်ထားရေ နိုင်ငံရေးပါတီ 55 ပါတီ ရှိရေလို့ သိရပါရေ။ ရခိုင်ပြည်မှာ အာရက္ခတပ်တော် AA စော် စစ်တွေ၊ ကျောက်ဖြူနှင့် မာန်အောင် သုံးခုကလွဲပနာ ကျန် 14 မြို့နယ်ကို သိမ်းပိုက်ထိန်းချုပ်ထားပြီး ဖြစ်ပါရေ။ ရခိုင်ပြည်နယ်လွှတ်တော်ရုံး တည်ရှိရေ စစ်တွေမြို့နယ်မှာလည်း AA နှင့် စစ်ကောင်စီတပ်တို့ မကြာမကြာ တိုက်ပွဲတိ ဖြစ်ပွားနီရေလို့ သိရပါရေ။